କବାଟରେ ମାରୁଅଛି କର, ମୋର କବାଟରେ ମାରୁଅଛି କର ରେ ମା। କାହିଁରି ଚୁର ଗୋ ତୁଇ ତ, କାହିଁରି ଚୁର? କବାଟରେ ମାରୁଅଛି କର, ଏ କବାଟରେ ମାରୁଅଛି କର ରେ ମା। କାହିଁରି ଚୁର ଗୋ ତୁଇ ତ, କାହିଁରି ଚୁର? ଏ ଆସ ଆସ ଗୋପର ଲୋକେ, ବାନ୍ଧି ନିଅ ଏ ଚୁରକେ ଗୋ, ଧରି ନିଅ ଏ ଚୁରକେ। ଏ ଆସ ଆସ ଗୋପର ଲୋକେ, ବାନ୍ଧି ନିଅ ଏ ଚୁରକେ ମା, ଧରି ନିଅ ଏ ଚୁରକେ। ନନ୍ଦ ଘରର ବାରି ହାଜର କର, ଏ ନନ୍ଦ ଘରର ବାରି ହାଜର କର ରେ ମା। କାହିଁରି ଚୁର ଗୋ ତୁଇ, କାହିଁରି ଚୁର? ନନି ଲୋ, ଏ ଆସ ଦେଖି ଯିମା, ଆସ ଭାଇ, ଆମର ଘରକେ କିଏ କିଏ ମାନେ ଆଇଛନ୍, ଉଠ ଲୋ ଉଠ। ଆସ ଲୋ ବନି, ଦେଖି ଆସ ତ। ଯ ତମେ ପଚାରିକିରି ଆସବ ଯ। ଆଗୋ ବାବୁ ମାନେ, ଆଗୋ ସୁନା ମାନେ, ତୁମର ନାଁ କାହିଁ ନା ବୋଲିକିରି କହିକିରି ଆସବ ଯ। ସତେ କେ? ଯିଏ ନା ଗୋ, ମେଲା ଖାଉନି। ଆଗୋ ଡ୍ୟୁଟି ବାଲା ନି ବୋଲୁ। ମାତି କ୍ୟା ଡ୍ୟୁଟି, ଡ୍ୟୁଟି କରୁଛୁ? ବୁଆ, ମୁଇଁ ନାଇଟ୍ ଡ୍ୟୁଟି କହୁଛେଁ ଯେ। ଆଏ? ନାଇଟ୍ ଡ୍ୟୁଟି ଗୋ। ନାଇଟ୍ ଡ୍ୟୁଟି କରୁଛୁ? ହଏ। ଯେ ନା ଗୋ ଲୋ। କାଣା ହେଲା ଗୋ ମାଝି? ନା ରେ ଗଡ଼ସ୍ୱାମୀ କେତନ ମାଝି। ଯେ ନା ଗୋ ବାବୁ। ହଁ। ସୁନା ଗୋ, ତୁମର ନାଁ କେନା ବୋଲୁଛେ? ମୋର ନାଁ? ହଁ। ଯେ ମୋର ନାଁ ନେଲେ କାଁ କରବ ଯେ? ମା ଧରଲିଂ। ଆଗୋ, ମୋର ନାଁ ହଉଛେ ହରି। ଆମର ଘରେ ହେମୁ ଭରି। ତତେ ଦିରା ଭାଜି ଦେମି ବରି, ପୋଲୋ ପୋଲୋ ଝାଡ଼ବୁ ଗଡ଼। ହେଲେ ତ ବତରେ ପଡ଼ବା ନି ସଖା। ନା ରେ ବହୁ। ଉଆ, ଉଆ। ସେ ପିଲା କହୁଛନ୍ ତାକର୍ ନାଁ ପରେ ହରି। ନନି। ଏ ହରି ମାନେ, ହରି ମାନେ ଏତେ ରାତେ କାହିଁ ଆସବେ ଲୋ? ସତେ କିଏ? ସେ ହରି ମାନେ ଜଙ୍ଗଲେ ଥିସନ୍ ଯେ। ହରି କେ ବେଙ୍ଗ କେ କହେସନ୍, ସତେ। ସାପ କେ କହେସନ୍। ଆଗୋ କହୁଛନ୍ତି ରାଇ, ତମେ ହଇଲ କି ବାଇ? ହେ କହୁଛନ୍ତି ରାଇ, ତମେ ହଇଲ କି ବାଇ? ଆର ହରି ବୋଲି କରି ତମେ କେନ୍ତା ଦେଶ କହି, ମୋର ମନେ ବିଶ୍ୱାସ ନାହିଁ, ମୋର ମନେ ବିଶ୍ୱାସ ନାହିଁ। ଏ ନନି ଲୋ, ଆଗୋ ହରି ଯେ ଅଟଇ ମର୍କଟ, ଏ ବୃକ୍ଷ ପରେ କରୁଥାଏ ନାଟ। ଏ ହରି ଯେ ଅଟଇ ମର୍କଟ, ଏ ବୃକ୍ଷ ପରେ କରୁଥାଏ ନାଟ। ଏ ମାତା ଭଗ୍ନୀ ସଙ୍ଗେ ସେ ତ ପ୍ରେମ କରେ ରଙ୍ଗେ। ମାତା ଭଗ୍ନୀ ସଙ୍ଗେ ସେ ତ ପ୍ରେମ କରେ ରଙ୍ଗେ। କାହିଁ ଆସିବେ ରାତି, ସେ ତ ବନେ ଥିବେ ରହି ରେ, ମନେ ବିଶ୍ୱାସ ନାହିଁ, ମୋର ମନେ ବିଶ୍ୱାସ ନାହିଁ। ନନି, ପ୍ରକୃତରେ ଆଜି ଆମର ଘରକେ କେନ ହରି ଆଇଲେ ନନି? ହଁ, ହଁ। ହରି ବୋଲେ ଅନେକ ପ୍ରକାର ହରି ଅଛନ୍ ନନି। ସତ୍ କଥା। ଇ ଗାଁ ଥି ବି ଗୁଟେ ହରି ମାନେ ବି ଥିବେ। ମା, ନି ହେଲେ ବି ଚାର୍ ପାଞ୍ଚଟା ହରି ଥିବେ ଲୋ। କିଏ ଜାନେ କେତେ ଅଛନ୍? ବଡ଼ ବଲା କି ଟାଉନ ରେ। କେତେ ହରି ଅଛନ୍, ମୁଇଁ ବି ଏନେ ସର ପାଇବାର ତାଲି। ହଁ, ହଁ। ସଖା, ଇମାନେ କାଁ ବୋଇଲେ? ହରି ଅଟନ୍ତି ଅଞ୍ଜନା କୁମର, ହରି ଅଟନ୍ତି ଗୋପୀଙ୍କା ମନର, ହରି ସପ୍ତ ସିନ୍ଧୁ ଜଳେ ରହି। ଆରେ କେଉଁ ହରି ଅଟେ ତୁଇ ରେ ଚୋର, ତୋ ନାମ ଦେବୁ ବତାଇ। ଡାଇରେକ୍ଟ ଚୋର ବୋଲଛୁ। ସଖା, ଆରେ ଆମେ ହେନ୍ତା ହରି ନାଇଁ ସେ। ହଁ, ହଁ। କେତେଟା ହରି ଅଛନ୍ ଟିକେ ଗନି ଦେଖ ତ, ନନୀକେ ହିସାବ କରେ କର। ଏ ନନୀ, ତାହେଲେ ଆଜି ତମେ ଗନିକି ଦେଖେ ଦେଖ। ବାବୁରେ, ଆଗୋ ହରି ପଲାଉଛି, ହରି ଗୁଡ଼ାଉଛି ଗୋ, ହରି ଡାକନ୍ତି ହରିକୁ। ହରି। ଏ ହରିର ଭିତରେ ମୋର ହରି ପଶିଗଲେ। ଆଗୋ ହରିର ଭିତରେ ଗୋ ହରି ପଶିଗଲେ। ହରି ରଖିଲେ ହରିଙ୍କୁ ଗୋ ସଜନୀ, ଚିହ୍ନି ନ ପାରୁ ଆମକୁ। ସଖା ହୋ, ଆରେ କେତେଟା ହରି ହେଲା ତାକୁ ନନୀକେ ଟିକେ ପଚରାଇ ଦେଖ। ମା, ପିଲା ତ ଗୁଟା ଅଠେ କହେଲା, ଆମେ ତାନ କହୁଛେ ଗୋ। ହିସାବ କିତାବ କରିକିରି କହ। ଆଁ? ଆରଘା କହି ଦେଖୁଛେ। କହି ଦେଖ। ଖାଲି ଗନି ଦେଖ, ଗନିକିରି କହି ପାରଲ ବୋଇଲେ ଠିକ ନ। ସତେ କେଁ? ହରି ପଲାଉଛି, ହରି ଗୁଡ଼ାଉଛି, ହରି ଡାକନ୍ତି ହରିକୁ। ହଁ। ହରିର ଭିତରେ ହରି ପଶିଗଲେ, ହରି ରଖିଲେ ହରିଙ୍କୁ। ହଏ ଗୋ। କେତେଟା ହେଲା? ଚାରଟା ହେଲେ ଗୋ। ସଖା। ନାଇଁ, ନାଇଁ, ଟିଉସନ ଯାଉଛନ୍। ଟିଉସନ ଯାଉଛନ୍ ଜଣା ପଡ଼ଲା। ବାବୁରେ, ଯେତେବେଲେ ପହିଲ ସିନା ଦେଖବୁ ବେଙ୍ଗ ପଲଉଥିବା, ବେଙ୍ଗକେ ବି ହରି ବୋଲି କହେସନ୍। ହଏ, ହଏ। ସାପକେ ବି ହରି ବୋଲି କହେସନ୍। ଯେତେବେଲେ ବେଙ୍ଗ ପଲଉଥିବା, ତାହାକେ ସାପ ନରଦଉଥିବା ବାବୁରେ, ସଁ କରୁଥିବା। ହରି ପଲାଉଛି, ହରି ଗୁଡ଼ାଉଛି, ହରି ଡାକନ୍ତି ହରି। ଆରେ ଗୁଟେ ଗୁଟେ ଦୁଇଲ ମାନଙ୍କୁ ବି ହରି ବୋଲସନ୍। ଫୁଡୁ, ଫୁଡୁ। ତ ଦୁଇଲ ବୋଲଛେ, ଏ ବେଙ୍ଗ ଆସିକିରି ପଶି ଯା। ଭିତରକେ ଯଦି ବେଙ୍ଗ ପଶି ଯିବା, ହଏ। ସାପ ତାଣେ ପଶି ନାଇଁ ପାରେ। ମା ଗୋ, ଏଟା ଆପେ ଗିଲବା। ହେ ଭିତରେ ତ ଟିକେ ସରପଟା ବା ଭିତରେ ଭିତରେ। ହଏ, ହଏ। ହରି ରଖିଲେ ହରି। ସେ ବେଙ୍ଗକେ ଯେ ଉଦ୍ଧାର କରିଥିଲା, ନିଜେ ଗୋଲୋକ ବିହାରୀ ବିଷ୍ଣୁ ଜଗତ କର୍ତ୍ତା ପରମ ବ୍ରହ୍ମ ଭାଇ। ହଏ। ତମର ଘରକେ ମୁଇଁ ଆଇଛେ ଗୋ, ମତେ ତୁମେ ଚିହ୍ନି ନାଇଁ ପାରୁଛ? ସତେ? ଆମର ଭଞ୍ଜା ଏ। ନନୀ। ଆଏ? ଆମର ଭଞ୍ଜା ପରେ ଏଥର କେନ୍ତା କରମା ଲୋ? ଆଗୋ, ଆମର ଭଞ୍ଜା ବୋଇଲେ ତୁମର ନାଁ କେନା ବୋଇଲ? ମୋର ନେ? ହଏ। ମୋର ନାଁ ହଉଛେ କୃଷ୍ଣଚନ୍ଦ୍ର। ନା ରେ ବହୁ, ତୁମର ନାଁ ପରେ କୃଷ୍ଣଚନ୍ଦ୍ର। ବାବୁକେ ଯୋ ଯୋ ସକାଲେ ଆବ ବଲ। ସତେ କେଁ? ଆଗୋ ବାବୁ, ହଁ। ପିଲା ଫିରି ଯନ ଗୋ। ଆମେ ହଏ, ସକାଲ ପାଇଯାଉଛେ, ଲୋକେ ଆମକେ କାଁ ବୋଲବେ? ଚେରାମୁ, ଚେରାମୁ ଇନେ। ବାବୁରେ, ତାହେଲେ ମୋର ନାଁ ବୋଲଛନ୍। ଆଗ ମୋର ନାଁ ପରେ ପହେଲା ହରି ବୋଇଲି, ହଏ। ଦୁଇ ନମ୍ବର କୃଷ୍ଣ ବୋଇଲି, ତୁମର କେନ୍ ନାଁକେ ବିଶ୍ୱାସ? ଆମକେ ତ ବିଶ୍ୱାସ। ବାବୁରେ, ଶ୍ରୀ କୃଷ୍ଣ ବୋଇଲେ ଆଗ କିଶୋରୀ ସହସ୍ରେକ ନାମ ଅଛି ମୋହରି। ହଏ। ଆର୍ କେତେ ମୁଁ କହିବି ସେ ନାମ ଧରି ଗୋ ନିଜେ ଗୋଳକ ବିହାରୀ। ହଏ। ରାସେଶ୍ୱରୀ, ସୁନାଗୁରି, ରସବତୀରେ ମତେ ଚିହ୍ନ ତୁମେ ଜଲଦି କରି। ସଖୀ, ସଖା ହୋ, ଇମାନେ ଚିହ୍ନି ପାରଲେ କି ନି ଆମକେ? ଚିହ୍ନି ଫେର୍ ବି ନି ପାରଲ? ଆଗୋ ନାଇଁ ପାରନୁ, ଆମେ ନାଇଁ ପାରନୁ। ବାବୁରେ, ତାହେଲେ ଇଟା ଆମେ ଅଲଗା କାର ଘରକେ ପଲେଇଛେଁ। ମାଇ ଘରେ? ବୋଇଲେ ଟିକେ ଚିହ୍ନବାର୍ ଲାଗି ପଡ଼ବା ବାବୁରେ। ଆ ଶୁଣ ଶୁଣ ରସବତୀ ଶୁଣ ମନ ଦେଇ ଗୋ, ହେ ତୁମେ ଶୁଣ ମନ ଦେଇ। ଆହା। ହେ ତ୍ରେତୟା ଯୁଗର କଥା କହେବ ବୁଝାଇ ଯେ। ହଁ। ହେ ତ୍ରେତୟା ଯୁଗର କଥା କହେବ ବୁଝାଇ ଯେ। ଯେବେ ରାଇ ଗୋ ତୁମେ, ହେ ଯେବେ ରାହି। ସଖା ହୋ, ଆଗୋ ଏକ ବୃକ୍ଷର ତିନୋଟି ଅକ୍ଷର ଗୋ, ହେ ତା ପତ୍ର ଲାଗଇ ପିତା। ଛାଡ଼ ଗୁଲା ଗୁଲା। ଆଗୋ ଏକ ବୃକ୍ଷର ତିନୋଟି ଅକ୍ଷର ଗୋ, ତା ପତ୍ର ଲାଗଇ ପିତା। ହେ ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ। ହଏ, ହଏ। ହେ ମଧ୍ୟମ ଅକ୍ଷର ଗୋ ଲୁପ୍ତ କରିଦେଲେ। ସଖା ହୋ, ଆରେ ବର୍ଣ୍ଣମାଲା ଦେଲେ ସୀତା ଗୋ ରାଧିକା ମୋର, ବର୍ଣ୍ଣମାଲା ଦେଲେ ସୀତା ଗୋ। ହୋ ସଖା, ଯେତେବେଲେ ମୋର ମାଇ ଘରେ ତ୍ରେତୟା ଯୁଗରେ ସୀତା ରୂପରେ ଥିଲେ, ହଁ। ରାମଚନ୍ଦ୍ରଙ୍କର ଗଳାରେ ବର୍ତ୍ତମାନ ଗୋଟେ ବର୍ଣ୍ଣମାଳା ଦେଇଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁରେ, ଏକଇ ବୃକ୍ଷର ତିନୋଟି ଅକ୍ଷର, ତା ପତ୍ର ଲାଗଇ ପିତା। ତିନିଟା ଅକ୍ଷର ହଉଥିବାର କଥା। ବେଶ, ବେଶ। ମଝିଟା ଯଦି ମେଟେଇ ଦେବୁ, ତାପରେ ସେ ଫୁଲର ନାଁ ହଉଥିବାର କଥା। ହଏ, ହଏ। ସେଟା କାଏଁ ଫୁଲ ଏ? ଆର୍ କାଏଁ ସୂତା ଦି ଗଥିକିରି ସୀତା ପିନ୍ଧେଇଥିଲେ ରାମଚନ୍ଦ୍ର ପ୍ରଭୁଙ୍କୁ। ଏକଚୁଆଲ ଯଦି ରାଧା ଏ, ଦ୍ୱାପର ଯୁଗର ମୋର ମାଇ ଲାଗବେ ବଲ ତ ମାଇ। କହିଦେବେ ବଲ। ଇଟା କହେଲେ ବିଶ୍ୱାସ କରମି ରାଧା ଏ ବୋଲି। ଓକା ଚାପା ଖାଲି ତାର। ଆଗୋ ମାମୁ ଗୋ, ଆମେ ଭାଇ ଚିହ୍ନି ନାଇଁ ପାରନୁ, ଜାନି ନାଇଁ ପାରନୁ, ବାବୁକେ ହରି କି ଜାଣା ବି ତାଣା ବୋଲି କହିଦେନୁ ବଲ। ହେଲେ ଆମର ଘରକେ ଆସିକରି ଏନ୍ତା କଥା ମାନେ କହେବାର କଥା କେ? ତିନ୍ ବାରେ କହେବେ ନି? ସତେ ପିଲା। ନାଇଁ, ନାଇଁ, ନାଇଁ। ତମରଟା ଦିଲ୍ ଏ କି ନି? ଆର୍ ଆମରଟା ତରବୁଜ ଏ। ହଁ। ତୁମେ ଯାହା କହେଲେ ଚଲବା, ଆର୍ ଆମରଟା ଫାଡ଼ି ଫାଡ଼ି କରି ଖାଇଲେ ବି। କାଁ ବୋଇଲ, ଏ ନଉନି, ଏ ବାବୁର କଥା ଶୁଣୁଛ? ହଏ, ହଏ, ଇଆଡ଼େ। ଏକଇ ବୃକ୍ଷର ତିନୋଟି ଅକ୍ଷର, ତା ପତ୍ର ଲାଗଇ ପିତା। ହଁ। ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ, ବର୍ଣ୍ଣମାଳା ଦେଲେ ସୀତା ବୈରଣନୀ। ଶୁଣ ତ ନବନୀ। ହଁ, ହଁ। ଏ ଗୁଟେ କଥା ଦେଖ ଭାଇ। କାଣା ଲୋ? ଆଗୋ ମାମୁ ଗୋ, ଆଗୋ କଦମ୍ବ ମାଳିକା ବୋଲି, ହେ ଦେଖ ସୀତାଙ୍କର ସଖୀ। ଆର୍ କଦମ୍ବ ବନରୁ ଫୁଲ ଦେଖ ଆଣିଲା ସେ ସତୀ। ନନି ଲୋ। ବାବା। କଦମ୍ବ ମାଳିକା ବୋଲିକରି ଗୁଟେ ସୀତାଙ୍କର ସଖୀ ଥିଲା ନନି। ହଏଲା। ସେହି କଦମ୍ବ ବନ ମଧ୍ୟରେ ଯାଇକରି, ହଁ, ଫୁଲ ଆଣିଥିଲା ନନି ଲୋ। ସତେ କେଁ? ଏ ନନି, ହଁ। ଆଗ ବିନା ସୂତାରେ ଯେ ମାଲା ଗୁନ୍ଥିଲେ ସେ ସତୀ। ରତ, ରତ ସଖା, ଆଗ ଫେବିକୁଇକ୍ ଲଟକେଇଥିଲ କେଁ? ନି ଗୋ। ବିନ୍ ସୂତା ତି ମାଲ ହେବା? ବିନା ସୂତା ତି। ଏ ଯେ ତ ମହାଦେବ ବାବାକେ ଲୋକ ଗୁନ୍ଥିକିରି ଆନୁଛନ୍, ଦଉଛନ୍ ଅରଗ ମାଲ ମାନେ, ସବକର ତି ସୂତା ଲାଗିଛେ। ହଏ। ନନି, ତ ଗୁଟେ କଥା ନନି। କାଣା ଲୋ? ଯେତେବେଲେ କଦମ୍ବ ମାଳିକା ବୋଲିକରି ସୀତାଙ୍କର ଗୁଟେ ସଖୀ ଥିଲା ମାମୁ। ହଏ, ହଏ। ସେହି କଦମ୍ବ ବନ ମଧ୍ୟରେ ଯାଇକରି, ହଁ, ଫୁଲ ଆଣିଥିଲା। ହଁ। ଫୁଲର ନାଁ କାଣା ଜାଣିଛ? କାଣା? ଏକଇ ବୃକ୍ଷର ତିନୋଟି ଅକ୍ଷର, ତା ପତ୍ର ଲାଗଇ ପିତା। ହଁ। ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ, ବର୍ଣ୍ଣମାଳା ଦେଲେ ସୀତା। ଆଚ୍ଛା, ଆଚ୍ଛା, ଆଚ୍ଛା। ଗୁଟେ ଗଛ ନାଁ ହେଉଥିବା ତିନିଟା ଅକ୍ଷର ହେଉଥିବା, ସେ ଗଛ ପିତା କରୁଥିବା ବୋଲୁଛନ୍। ଯେ କାଏଁ ଗଛଟେ କହେଲେ ହେବା? ମା ଫଲସା କାମି ବୋଲଛେ। ଆଗ ଟିକେ ନିଚେ ଆସିକେ ଟିକେ ପିତା କଲା ମତ। ଇ କାଣା କେଶର ପାବା ଯେ ପଚରଉଛ? ଇଟା ତ ହଉଛେ ଭାଜିରୁ ଥେ ଭତୁଆ ଏଗୋ ତମର ନନି ଆରି। ହଏ, ହଏ। ନନି, ବୋଲେ ଲିମ୍ ଗଛ ବୋଇଲେ ନି ହୁଏ କେ? ମା ହେରା ଦୁଇଟା ହଉଛେ, ହେତି ଲାଗି ପିଲା ନି ବୋଲବା। ଲିମ୍ବ ଦୁଇଟା ହଉଛେ, ତିନିଟା ହେବାର କଥା ତାର। ତିନିଟା ହେବାର କଥା। ତ ଗୁଟେ କଥା ମନେ ପଡଲା ଲୋ ନନି। ଆହା। ତୁମର ଦାଦା ଦିରେ ମତେ କହିଥିଲେ ଗା। କାଏଁ ବୋଲିଥିଲା? ଗୁଟେ ଗଛର ନାଁ ହଉଛେ ଗଞ୍ଜାଇ। ହଁ। ବିଡ଼ି ପରେ ମିଶେଇ କରି ପିଇଲେ ପରେ ମିଠା କରସି। ହଏ। ଯଦି ବିଡ଼ି ନି ମିଶାଲେ ପିତା ପିତା କହି ପିତକିରି ଆସି ପରେ ନନି। ସତେ କେଁ? ଗଞ୍ଜାଇ। ଗୁଟେ କଥା କରନି ଯେ, ହଁ, ହଁ। ସେ ପୁଟାକେ ପଚରେ ଦେଖନୁ। ସତେ। ମାନେ ଚିଲମ ବାଲା। ଗୁଟେ ଗଛ ନାଁ ହଉଛେ ଗଞ୍ଜାଇ। ହଁ। ମଝିର ଅକ୍ଷର ଲୁକେଇ ଦେଲେ କାଣା ହେଲା ଗୋ ବାବୁ? ଗଇ। ଗଇ। ଗଇ ଫୁଲରେ ନିଜେ ସୀତା ମାଲା ଗୁନ୍ଥିଥିଲେ ନନି। ସତେ କେଁ? ଏ ନନି। ଆଗ ବିନା ସୂତାରେ ଗୋ ମାଲା ଗୁନ୍ଥିଲେ ସେ ସତୀ। ଆରେ ହାରାମ ହାରାମ ବୋଲି ଏ ଫୁଲ ଜୁଡ଼ିଲେଟି। ନନି ଲୋ। ବାବୁଆ। ଯେତେବେଲେ ସୀତା ଏଟା କାଣା କରିଥିଲେ? କାଏଁ କରିଥିଲେ? ଦୁଇ ହାତେ ଯୁଡ଼େ ଫୁଲ ଧରି ଦିଅ। ହଁ। ହେ ରାମ, ହେ ରାମ ବୋଲେ ଫୁଲ ଆପେ ଆପେ ଜୁଡ଼ି ଦେଉଥିଲା ନନି। ସତେ ଲୋ? ସେତି ସୂତା ନି ଲାଗିଥାଇ। ହଁ, ହଁ। ଆଗୋ ଆନନ୍ଦ ରାମାୟଣରେ ଦେଖ ଏ କଥା ପ୍ରମାଣ। ଆର୍ ବୁଝାଇ କହିଲି ତୋତେ ଆଗୋ ଶ୍ୟାମ ଘନ। ଏ ନୁନି। ବାବା। ତାହେଲେ ଇହାଦେ କେନ୍ତା ହେବା ବଲ ବାବୁ କି? ଆରେ ଘରକେ ନିଅ ତ ନାଇଁ ହେଲା। କାଏଁ ହେଲା? ହେଲା ବେଲେ ଘରକେ ନିଅ। ନା ରେ ବହୁ, ହଁ। ଆମକେ ଯେନ୍ କଥା ପଚାର ପିଲା କେ ଲେହେଟା ମା। ସତେ? ହଁ। ଆଗ କହ ଆଗୋ ଶ୍ୟାମ ଘନ, ଆର୍ କଥା ଏ ପଚାରେ, ଦେବ ପ୍ରମାଣ, ଦେବ ପ୍ରମାଣ ଗୋ। ହେ କହ ଆଗୋ ଶ୍ୟାମ ଘନା, କଥା ଏ ପଚାରେ, ଦେବ ପ୍ରମାଣ, ଦେବ ପ୍ରମାଣ ଗୋ। ଏ ଶୁଣି ଦୋଷ ହେବ ମୋର ମନ ମୋହନ ଗୋ। ନନୀ ଲୋ। ବାବା। ଯେତେବେଲେ ଧନୁ ଭଗ୍ନ ସମୟରେ, ହଁ, ତ୍ରେତୟା ଯୁଗରେ ନନୀ। ସତ୍ କଥା। ଯେତେବେଲେ ଶିବ ଧନୁ ଭଗ୍ନ ହେଇଥିଲା, ହଁ, ହଁ। ସେହି ସମୟରେ ତ ରାମଚନ୍ଦ୍ର ଧନୁ ଭଗ୍ନ କରିଦେଲେ। ହଇଲ। ତ ସୀତା ତାହାଙ୍କୁ ବରଣ ମାଲାଟା ପିନ୍ଧେଇଥିଲେ। ହଁ, ହଁ। ରାମଚନ୍ଦ୍ର କେ। ହଁ। ତ ରାମଚନ୍ଦ୍ର ସୀତାକେ କେଉଁ ମାଲା ଅର୍ପଣ କରିଥିଲେ? ବେଶ, ବେଶ। ଗୁଟେ ବିହାଟେ ହେବା ମାମୁ। ଜଣେ ପିଲା ବାକେ। କୋର୍ଟ ମ୍ୟାରେଜ ହେଲେ ବିଲେ, ହଁ, ଦୁଇଟା ମାଲା ଘିନା ଯାଏସି ପିଲା। ହଏ, ହଏ। ଦୁଇଟା ଆନସେ କି ନି? ହଁ। ଗୁଟେ ମେହେଜି ଦେବା ମନୁଷର ବେକରେ, ଆର୍ ସେ ମେହେଜି ଦେବା ମନୁଷର ବେକରେ। ମନୁଷ ପିଲା ଦେବା ମେହେଜି ବେକରେ। ବୋଲେ ରାମଚନ୍ଦ୍ର କେଉଁ ମାଲା ଦେଇଥିଲେ? ହଁ। ଏ ନୁନି। ବାବା। ତାହେଲେ ଗୁଟେ କଥା ନୁନି ରେ। କାଣା ଲୋ? ଆଗୋ ମାମୁ ଗୋ, ଆର୍ କେଉଁ ମାଲା ତୁମେ ଦେଲ ନନ୍ଦର ଭୋଲା? ହେ କେଉଁ ମାଲା ତୁମେ ଦେଲ? ବୁଝାଇ କହିବ ନନ୍ଦର ବାଲ, ନନ୍ଦର ବାଲ ଗୋ। ଏ ସତେ ଶୁଣିବେ ପଣ୍ଡିତ ଜନ ମୋହନ ଗୋ। ସଖା, ମହାନ ମୁସ୍କିଲ ହେଲା। ଆରେ ମାଇ ଘରେ କାଁ ବୋଇଲେ ତ ମୁଇଁ ତ କଇ ମାଲ ଦେଇଥିଲି ରାମଚନ୍ଦ୍ରଙ୍କର ଗଳା ମଧ୍ୟରେ। ହେ ରାମଚନ୍ଦ୍ର ମତେ କେନ୍ ଫୁଲ ମାଲଟା ଦେଇଥିଲେ? ହଏ, ହଏ। ସଖା। ଓ। ମହାନ ମୁସ୍କିଲ ହେଲା ବଲ। ପ୍ଲାଷ୍ଟିକ ମାଲଟେ ଦେଇଥିଲୁ ବଲ। ହଁ, ଏଇଟା ଆମର ପାତ୍ର। ହେ କଥାବାର୍ତ୍ତା ହେଇନି ପାରେ। ସବୁ ଜାଗା ଜାନିଛ ବଲା ଫଟାଫଟ କହ ଦେଖ। ବାବୁରେ, ତ ରାମଚନ୍ଦ୍ର ସେହି ଜାଗାକେ ଫୁଲମାଲ ଧରିକିରି ନିଜେ ଆଜ୍ଞା ଯେତେବେଲେ ସୀତାକେ ବିବାହ କରିଥିଲେ। ହଁ, ହଁ। ତାଙ୍କର ଗୁରୁ ବଶିଷ୍ଠଙ୍କର ସାଙ୍ଗେ ଯେତେବେଲେ ଗଲେ, ଏନ୍ତା ସାଧା ହାତେ ଯାଇଥିଲେ। ଫୁଲମାଲ। ହେନେ କାଣା ପାଇବେ ଯେ ଫୁଲମାଲ? କେନ୍ଟା ଦେଇଥିଲେ ଜାନିଛ? କେନ୍ ଫୁଲମାଲ ଦେଇଥିଲେ? ଆଗୋ ଯେନ୍ ମାଲ ମୋର୍ ଗଲେ ଦେଇଥିଲ, ଆର୍ ସେ ମାଲା ଦେଲି ତୋର୍ ଗଲେ, ରସବତୀ ସେ ମାଲା ଦେଲି ତୋର୍ ଗଲେ। ହଁ। ମାଇ, ହଁ। ଆରେ ତୁମେ ଯେନ୍ ମାଲ ମୋର୍ ଗଲାରେ ଦେଇ ଦେଇଥିଲ, ହଏ ଗୋ। ସେହି ମାଲଟାକେ ମୁଇଁ ଧଇଲି, ହଏ। ଆର୍ ପୁନର୍ବାର ତୁମର ଗଳା ମଧ୍ୟରେ ସେହି ଫୁଲ ମାଲ ଉଲେଇ ଦେଲି। ସତେ ଗୋ। କାହୁ? ଆର୍ ଯେନ୍ ମାଲ ମୋର୍ ଗଲେ ଦେଇଥିଲ, ସେ ମାଲା ଦେଇଛେ ମୁଇଁ, ରାଧା ମାଇ ସେ ମାଲା ଦେଇଛେ ମୁଇଁ ଗୋ। ରାଧିକା ମାଇ ଗୋ, ରାଧିକା ମାଇ। ଦେଲି ବୁଝେଇ ଗୋ, ଦେଲି ବୁଝେଇ। ଆହୋ ସଖା, ଆରେ କହେ ଦିବାକର ବର କାନି ଘର ପୁରାଣ ଦେଖ ଫିଟାଇ, ଆହା ପୁରାଣ ଦେଖ ଫିଟାଇ ଗୋ। ରାଧିକା ମାଇ ଗୋ, ରାଧିକା ମାଇ, ରାଧିକା ମାଇ ଗୋ, ରାଧିକା ମାଇ। ଆଗୋ ଶୁଣି ରାଧିକା ହୋଇଲେ ମୌନ। ହେ ମଦନ ଆରତେ ନନ୍ଦ ନନ୍ଦନ, ହେ ରାଗେ କବାଟକୁ ମାଇଲେ ଲାତେ, ଫିଟିଲା ଖଞ୍ଜା ଓ ଗଲେ ସଇତେ ଗୋ ଶ୍ୟାମ ଭିତରକୁ ଗଲେ। ଆରେ ଉଠ ରାହି ବୋଲି ବେନି ଭୂୟ ତୁଲି ମୋହନ, ହେ ପଲଙ୍କ ପରେ ବସିଲେ ନାରାୟଣ ହେ। ଆଗୋ କ୍ରୋଧେ ରାଧିକା ଛିଞ୍ଚାଡ଼ି ପୟର, ବଡ଼ ନୀଲଜରେ ନନ୍ଦ କୁମର। ହେ ଗୁରୁ ଗୌରବ କିଛି ନ ଜାଣୁ, ହେ ନାନା ନଟ ଖୁଟ କଥା ବଖାଣୁ, ମୁଖେ ତୋର ନାହିଁ ଲାଜ। ସଖା, ଇଟା କାଁ କାଁ ବୋଇଲେ ମୋର୍ ମାଇ ଘରେ? ଆର୍ ରାଧିକା ବିପୁଲ ଦେଖି ମୋହନ, ଆରେ ବୋଇଲେ କାମନା ନହେଲା ପୂର୍ଣ୍ଣ। ହେ ଥିଥିଲେ ହେବ ଲୋକ ଅପରାଧ, ହେ ଥିଥିଲେ ହେବ ଲୋକ ଅପରାଧ। ଧୀରେ ଧୀରେ ପାଦ ଚାପି ଗୋବିନ୍ଦ କଦମ୍ବ ମୂଳକୁ ଗଲେ। ଆରେ ମର୍ତ୍ତ୍ୟେ କାର୍ଯ୍ୟ ନାହିଁ ନିଜ ଧାମେ ମୁହିଁ ନାରାୟଣ ନାରାୟଣ ହେ। ହରି ଏଠାରୁ ଯିବି ବୋଇଲେ ନାରାୟଣ ହେ। ସଖା ହୋ, ଆ ପାଦର ଉପରେ ଲଦି ପାଦକୁ, ଆ ଲଜ ଲଗାଇଲେ ଗୁରୁ ବ୍ରହ୍ମାଙ୍କୁ, ଆର୍ ଗୁରୁ ବ୍ରହ୍ମାଙ୍କୁ। ହେ ମନ ପବନକୁ ଏକାନ୍ତ କରି, ହେ ଜୀବ ପରମ ପାଶେ ହକାରି ଆସନ ଭିଡ଼ି ବସି।